ພີ່ນ້ອງປະຊາຊົນຊາວຈັງຫວັດຊົນບຸລີທຸກທ່ານ, ມະຕິທີ່ປະຊຸມສະມັດຊາສະຫະປະຊາຊາດ ໄດ້ກຳນົດໃຫ້ວັນທີ 26 ມິຖຸນາຍົນຂອງທຸກປີ ເປັນວັນຕໍ່ຕ້ານຢາເສບຕິດໂລກ. ປະເທດໄທ ໃນຖານະປະເທດສະມາຊິກ ມີຄວາມມຸ່ງໝັ້ນທີ່ຈະລົນນະລົງຕໍ່ຕ້ານຢາເສບຕິດຮ່ວມກັບປະຊາຄົມໂລກ, ໂດຍມີໜ່ວຍງານ, ອົງກອນທີ່ກ່ຽວຂ້ອງ ທັງພາກລັດ, ພາກເອກະຊົນ ແລະ ພາກປະຊາຊົນ ຮ່ວມກັນລົນນະລົງຢ່າງຈິງຈັງ ແລະ ຕໍ່ເນື່ອງ. ບັນຫາຢາເສບຕິດເປັນໜຶ່ງໃນບັນຫາດ້ານຄວາມໝັ້ນຄົງ ທີ່ຕ້ອງໄດ້ຮັບການແກ້ໄຂຢ່າງເລັ່ງດ່ວນ ແລະ ຖືເປັນວາລະແຫ່ງຊາດທີ່ຕ້ອງດຳເນີນການໃຫ້ເຫັນຜົນຢ່າງເປັນຮູບປະທຳ. ເນື່ອງຈາກສົ່ງຜົນກະທົບ, ສ້າງຄວາມເດືອດຮ້ອນ ແລະ ກໍ່ໃຫ້ເກີດອັນຕະລາຍຕໍ່ຊີວິດ ແລະ ຊັບສິນຂອງບຸກຄົນໃກ້ຊິດ, ຄອບຄົວ, ຊຸມຊົນ, ສັງຄົມ ຕະຫຼອດຈົນປະເທດຊາດ. ຈັງຫວັດຊົນບຸລີໄດ້ຕະໜັກ ແລະ ໃຫ້ຄວາມສຳຄັນກັບຄວາມຮ່ວມມືຈາກທຸກພາກສ່ວນ ໃນການແກ້ໄຂບັນຫາຢາເສບຕິດຢ່າງຈິງຈັງ ແລະ ຕໍ່ເນື່ອງ, ທັງດ້ານການປ້ອງກັນ, ດ້ານການປາບປາມ, ການບຳບັດຮັກສາ, ລວມທັງການສ້າງການຮັບຮູ້ໃຫ້ປະຊາຊົນມີພູມຄຸ້ມກັນ, ຮູ້ເທົ່າທັນຢາເສບຕິດ, ໄມ່ຕົກເປັນເຫຍື່ອຂອງຂະບວນການຄ້າຢາເສບຕິດ ແລະ ດຳເນີນການຄົ້ນຫາຜູ້ທີ່ຫຍຸ້ງກ່ຽວກັບຢາເສບຕິດທຸກໝູ່ບ້ານ, ຊຸມຊົນ, ຕະຫຼອດຈົນປະຊາຊົນສາມາດເຂົ້າມາມີສ່ວນຮ່ວມໃນການປ້ອງກັນ ແລະ ແກ້ໄຂບັນຫາຢາເສບຕິດໄດ້ ດ້ວຍການແຈ້ງເບາະແສຢາເສບຕິດສາຍດ່ວນ ປປສ ໂທ 1386 ຫຼື ໂທ 038276660 ສຳນັກງານສູນອຳນວຍການປ້ອງກັນ ແລະ ປາບປາມຢາເສບຕິດຈັງຫວັດຊົນບຸລີ. ນອກຈາກນີ້, ການບຳບັດຮັກສາແບບຄົບຂະບວນການ ແລະ ການມອງຜູ້ເສບຄືຜູ້ປ່ວຍ ດ້ວຍການໃຫ້ໂອກາດຜູ້ທີ່ເຄີຍພາດພັ້ງໄປໃຊ້ຢາເສບຕິດ ໄດ້ກັບຄືນສູ່ສັງຄົມ ແລະ ເລີ່ມຕົ້ນຊີວິດໃໝ່ຢ່າງປົກກະຕິສຸກ. ແມ້ການບຳບັດຢາເສບຕິດຈະເປັນເລື່ອງຍາກ, ແຕ່ເຊື່ອວ່າທຸກຄົນສາມາດກັບຕົວກັບໃຈ ແລະ ເຂົ້າຮັບການບຳບັດຮັກສາໄດ້ຢ່າງຄົບຂະບວນການ. ຜົມຂໍຂອບຄຸນພີ່ນ້ອງຊາວຈັງຫວັດຊົນບຸລີ ແລະ ເຈົ້າໜ້າທີ່ທຸກໜ່ວຍງານ ທີ່ໄດ້ຮ່ວມກັນບູລະນາການໃນການທຳງານຢ່າງທຸ່ມເທ, ເສຍສະຫຼະ ເພື່ອແກ້ໄຂບັນຫາຢາເສບຕິດໃຫ້ໝົດໄປຈາກໝູ່ບ້ານ, ຊຸມຊົນ. ຊຶ່ງການແກ້ໄຂບັນຫາຢາເສບຕິດນັ້ນຈະປະສົບຄວາມສຳເລັດໄດ້ ຈະຕ້ອງອາໄສຄວາມຮ່ວມມືຈາກໜ່ວຍງານພາກລັດ, ພາກປະຊາຊົນ ແລະ ພາຄີເຄືອຂ່າຍ ໃນການລວມພະລັງສ້າງກະແສ ປຸກທຸກພາກສ່ວນໃຫ້ຕື່ນຕົວລຸກຂຶ້ນມາຮ່ວມກັນແກ້ບັນຫາຢາເສບຕິດ. ແລະ ເນື່ອງໃນໂອກາດວັນຕໍ່ຕ້ານຢາເສບຕິດໂລກ 26 ມິຖຸນາຍົນ ພຸດທະສັກກະລາດ 2568 ນີ້, ຂໍອຳນາດສິ່ງສັກສິດທັງຫຼາຍທີ່ທ່ານເຄົາລົບນັບຖື ໂປດດົນບັນດານໃຫ້ພີ່ນ້ອງຊາວຈັງຫວັດຊົນບຸລີ ແລະ ເຈົ້າໜ້າທີ່ທຸກທ່ານປະສົບຄວາມສຸກ, ຄວາມຈະເລີນ, ພຽບພ້ອມດ້ວຍກຳລັງກາຍ, ກຳລັງໃຈ ແລະ ກຳລັງສະຕິປັນຍາ ທີ່ຈະຮ່ວມກັນພັດທະນາໝູ່ບ້ານ, ຊຸມຊົນ, ສັງຄົມ ແລະ ປະເທດຊາດ ໃຫ້ປອດໄພຈາກຢາເສບຕິດຢ່າງຍັ້ງຍືນຕະຫຼອດໄປ.